ເຮົາເວົ້າອັນເລື່ອງຜູ້ເຂົາລວຍທີ່ສຸດໃນຝຣັ່ງອັງກິດພຸ້ນເນາະ ໃນອາເມລິກາຈັ່ງຊີ້ເນາະ ຊິວ່າຍົກໃຫ້ເປັນເສດຖີອັນດັບໜຶ່ງ ມັນຍັງທຸກຢູ່ເດ້ນັ້ນ ເພາະວ່າມັນພໍບໍ່ເປັນ. ມັນແຕ່ລະມື້ແຕ່ລະເວັນມັນນອນບໍ່ຫຼັບເດ້ ເພາະມັນຄິດຫາ. ຈັ່ງຊັ້ນແລ້ວ ສູ້ເຮົາກໍບໍ່ໄດ້ ກູບໍ່ມີຫຍັງຈັກຢ່າງ. ລົ້ມຫົວລົງ ກູຢາກຫຼັບຈັ່ງໃດ ກູຫຼັບໄດ້. ນອນກາງປ່າກາງດົງກໍໄດ້ ບໍ່ໄດ້ຢ້ານຫຍັງ. ເຂົາບໍ່ໄດ້ເດ້ ຕ້ອງມີລູກນ້ອງບໍລິວານຄອຍອາລັກຂາເນາະ ຢ້ານມາຂ້າ ນັ້ນແຫຼະ ທຸກບໍ່ລະ? ກໍມີຢູ່ໃນຫັ້ນແຫຼະ ຄວາມທຸກຂອງເຂົາ. ສະນັ້ນຖືວ່າພວກເຮົານັ້ນ ດີແລ້ວທີ່ພວກເຮົາເກີດມາເປັນຄົນຈົນ. ຖ້າເຮົາບໍ່ຈົນ ກັບຕັ້ງ ດີບໍ່ດີພວກລວຍໆນັ້ນນະ ກວ່າຊິເຖິງທຳໄດ້ ສິ້ນເນື້ອປະດາໂຕສາກ່ອນເດ້. ຈັ່ງເຂົ້າມາຫາທຳໄດ້. ເຫັນທຸກຈຶ່ງເຫັນທຳ ບາງພວກ. ນັ້ນຄືພວກມີອຸປະນິໄສເກີດຢູ່ໃນພຸດທະສາສະໜາ ຕາມເຄີຍໃຫ້ທານ ຕາມເຄີຍເກີດວຽນວ່າຍ ຫຼື ສົ່ງເສີມຊ່ອຍເຊີດຊູພຸດທະສາສະໜາມາແຕ່ໃນອະດີດຕະຊາດກໍວ່າໄດ້. ນັ້ນແຫຼະ ຄືວ່າມັນມີຂອງເກົ່າ ມັນຈຶ່ງມາແບບນີ້ ເຫັນທຸກຈຶ່ງເຫັນທຳ ເມື່ອເຫັນທຳຈຶ່ງເຫັນທາງອອກຈາກທຸກໄດ້. ຈຶ່ງບອກວ່າແຕ່ລະຄົນ ຖ້າໄດ້ທຳນັ້ນແຫຼະ ຈັ່ງຊິເຫັນທາງອອກຈາກຄວາມທຸກ ທຸກອັນເກີດຈາກການວຽນວ່າຍຕາຍເກີດນີ້ເອງ ທຸກອັນເກີດຈາກຄວາມຢາກຂອງເຈົ້າຂອງເອງທີ່ບໍ່ພໍ. ບັດນີ້ຖ້າເຮົາທຽບແລ້ວ ໂດຍທີ່ບໍ່ເຄີຍໄດ້ຍິນໄດ້ຟັງທຳພຸດທະເຈົ້າຈັກເທື່ອ ເວລາຕົກທຸກໄດ້ຍາກ ຊ້ຳເຕີມຕົວເອງ ປະຊົດຊີວິດຕົນເອງເດ້. ເພາະວ່າຫຍັງ? ມັນບໍ່ມີອຸປະນິໄສດັ້ງເດີມ ອຸປະນິໄສເກົ່າ ບໍ່ມີອຸປະນິໄສພຸດທະ ບໍ່ມີໂພທິຈິດ ຈັກວ່າລະ ນັ້ນແຫຼະ ບໍ່ມີຈິດອັນເປັນພຸດທະທີ່ຢູ່ໃຕ້ສຳນຶກ. ຖ້າຄົນທີ່ບອກວ່າໄດ້ອານິສົງ 5 ກັບມັ້ງ 10 ກັບມັ້ງ 15 ກັບມັ້ງ 30 ກັບມັ້ງ ຫຼື 60 ກັບມັ້ງ ທີ່ຫຼວງພໍ່ບອກວ່າ ຜູ້ໃດເປັນເຈົ້າພາບບວດພະພິກສຸສົງ ຈັກບັດນີ້ ທີ່ເປັນເຈົ້າພາບມີອານິສົງ 15 ກັບ ບວດພະ ເນນເດ 5 ກັບ ຈັ່ງຊີ້ນາ. ນັ້ນແຫຼະ ຕົວນັ້ນລະຄ່ອຍທີ່ສັ່ງສົມຂອງເຂົາ ທຳໃຫ້ເຂົາເກີດວຽນວ່າຍ ວຽນວ່າຍໃນສະເພາະພຸດທະສາສະໜາເດ້. ເກີດສະເພາະທີ່ມີພຸດທະສາສະໜາເກີດຂຶ້ນ ຈາກບັດນີ້ ນັ້ນແຫຼະ ເຂົາມີໂອກາດເດ້ ຄົນຈັ່ງຊັ້ນບາດນີ້ ມີໂອກາດຊິໄດ້ບັນລຸທຳ ມີໂອກາດຟັງທຳ ແມ່ນບໍ່ເຖິງບໍ່ບັນລຸ ກໍສົ່ງເສີມຕົວເອງ ຈາກກ້າວໜຶ່ງໄປສອງກ້າວ ໄປສາມກ້າວໄດ້ ຈັກວ່າລະ ຈັ່ງຊັ້ນ ເອີ້ນວ່າມີອຸປະນິໄສຢູ່ ທຸກຢ່າງມັນມີເຫດຢູ່ແລ້ວເນາະ. ບັດນີ້ຕ່າງ